ຊົນຫຍັງເດ້ ຊົນຢາກອອກຫວາ ຮະ ໂອ້ ຊົນຢາກອອກ ພາມາເບິ່ງແບ້ຢູ່ນະ ເຂົາມັນເລັກໆ ຊົນ ຟັງອອກ ກໍບໍ່ອອກແລ້ວ. ຕົ້ນຕົວໜຶ່ງຢືນພະເອກຢູ່ຂອນໄມ້ ໂອ້ຍ ເນາະ ແມ່ມັນອອກລູກແລ້ວບໍ່ ຖາມຄູບາ ອອກລູກແລ້ວບໍ່ ອອກຢູ່ຂອນຳປະທານ. ຈະເລີນພອນຍາດໂຍມ ພົບກັບພະອາຈານໄພວັນ ທິບພະລັດ ຊ່ວງເຊົ້າ ເຊົ້ານີ້ພະອາຈານມາແຕ່ຄືນນີ້ພຸ້ນລະ ມານອນເຝົ້າຫຼວງປູ່ຂານເຮົາ ເພິ່ນບໍ່ຄ່ອຍສະບາຍ ມາເປັນໝູ່ຄູບາເພິ່ນ ນອນເປັນໝູ່ຄູບາເພິ່ນ. ເຊົ້ານີ້ພະອາຈານຢູ່ສຳນັກສົງໜອງອ້ອ ວັດຫຼວງປູ່ຂານຂອງເຮົາ ຕຳບົນດົງເຢັນ ຈັງຫວັດມຸກດາຫານ ມາເກັບພາບບັນຍາກາດໃຫ້ພີ່ນ້ອງເບິ່ງ ພີ່ນ້ອງອາດຊິເຫັນຫຼາຍຄລິບແລ້ວລະ ແຕ່ເຊົ້າມື້ນີ້ເປັນເຊົ້າຂອງວັນທີ 8 ພີ່ນ້ອງຍາດໂຍມ ທາງຢູທູບຂອງເຮົາ ເກັບພາບບັນຍາກາດ ທາງຕາເວັນກຳລັງຂຶ້ນ ຕາເວັນກຳລັງຂຶ້ນ ລີງ ຈັກໜ່ອຍລີງຊິອອກມາແຖວ ລີງ ຈັກໜ່ອຍອອກມາແຖວ ຫຼາຍ ແຖວເດີ່ນ ມັນຊິມາຫຼິ້ນຢູ່ເດີ່ນ ມັນຊິມາຍ່າງຫຼິ້ນຢູ່ເດີ່ນ ຊິມາກວນເຮົາແຫຼະ. ອາກາດເຢັນເດ້ພີ່ນ້ອງ ອາກາດເຢັນ ຍາມກາງຄືນອາກາດເຢັນ ກາງຄືນນີ້ອາກາດ ຊ່ວງພະອາຈານມາທຸ່ມໜຶ່ງນີ້ ອາກາດມັນເຢັນ ລົມວີໆ ພຸ້ນເດ້. ມາແລ້ວ ມາແລ້ວ ແລ່ນທີລີທີລີມາເລີຍ. ພໍ່ວັນ ເຝົ້າລົດເດີ ລີງອອກມາ ລີງຫຍອກກັນ ຢາກໃຫ້ເບິ່ງລີງ ໂອ້ ພຸ້ນມັນປີນອັນນັ້ນນະພີ່ນ້ອງ ຢາກໃຫ້ເບິ່ງແລ້ວບັນຍາກາດທາງຫຼັງກ້ອງ ມັນຂຶ້ນໄປຫຍອກກັນ ປີນຂຶ້ນມາຫຍັງແຫຼະ ມັນເຄີຍມາທາງ ມັນເຄີຍມາ ມັນຢາກຂຶ້ນເຂົ້າໄປຫາພະທາດ ຢາກຂຶ້ນໄປເອົາຫຍັງແຫຼະ ລູກນ້ອຍນັ້ນ ມາຫຼິ້ນໄຟ ນານນຳນາງ ຊິປີນໄປເອົາຫຍັງ ເຫັນໄໝ ຄານຫຼິ້ນຂຶ້ນຫຼັງຄາ ໂອ້ ແຂນຂຶ້ນງ່ອງໆໆຂຶ້ນໄປ ໄຕ່ຂຶ້ນໄປ ຫາກິນຫຍັງແຫຼະ ແນ່ນອນເລີຍ ຫົວໜຶ່ງກຳລັງບາຍໆຂຶ້ນ ຫາທາງໄຕ່ ຊິໂຕນລົງມາ ຄືນນີ້ອອກມາແລ້ວ ຫຼັງອອກມາແລ້ວ ພີ່ນ້ອງເອີຍ ຕ້ອງຖືໄມ້ຕະຫຼອດ ຄັນບໍ່ຖືໄມ້ບໍ່ໄດ້ ມັນໄລ່ເດ້ ຊິໄລ່ເຮົາຕະຫຼອດເລີຍ ພາກັນແລ່ນເນັ່ງໆໆມາ ຫຼັງອອກມາ ຂຶ້ນຫຼັງຄາພຸ້ນແຫຼະ ເອົ້າ ຫຍອກກັນແລ້ວ ໄລ່ຫຍອກກັນ ໂຕນລົງມາຈຸດຈັດ ຈຸດຈັດ ຈຸດຈັດແຫຼະ. ເບິ່ງປະຕູລົດກ່ອນ ມັນຂຶ້ນໄປເອົາຫຍັງ ມັນຊິມີແນວເອົາມັນ ໄປຫາກິນນົກ ສົງໄສ ໄປຫາກິນນົກ ຮະ ພາກັນມາເກັບກິນແມງໄມ້ຫວາ? ຮະ ມາເກັບກິນແມງໄມ້ຫວາ? ມັນບໍ່ໄດ້ຢ້ານເລີຍເດ້ ມັນຍ່າງເທເລີເທເລີມາຫາເຮົາເລີຍພຸ້ນ ເອີຍ ອັນນັ້ນເຮົາພຸ້ນ ຊິຕໍ່ສູ້ເຮົາພຸ້ນ ແລ່ນແຫຼະ ພາກັນແລ່ນຍ່າງໆ ຍ່າງໆ ຍ່າງໆແລ້ວ ຫຍອກກັນຕະຫຶດຕະຫື ໄລ່ຫຍອກກັນ ເອີ ຊິມາກິນບັກເດື່ອ ບັກເດື່ອຫຼົ່ນ ຈຸ້ມໃຜຈຸ້ມມັນເດ້ ມັນມາຈຸ້ມໃຜຈຸ້ມມັນ ຫຍອກກັນ. ມາຈຸ່ມໃຜຈຸ່ມມັນເລີຍ. ເທິງຫຼັງຄາຫຍອກກັນລະຫຶດ ຢູ່ເທິງຫຼັງຄາ ໄລ່ຫຍອກກັນລະຫຶດລະຫື ເອີຍ ແນ່ນອນ ຊື່ລິງຂະໜາດ ອັນນີ້ ຮະ ມາຫາກິນບັກເດື່ອແລະໄລ່ຫຍອກກັນ ຫຼັ່ງມາເຕັມ ຫຼາຍຂະໜາດ ແມ່ນທຳມະດາ. ໂອ້ນ ໝໍນເອົາຂຶ້ນຕົ້ນໄມ້ ຊິໂດດຂຶ້ນຕົ້ນເດື່ອພຸ້ນບໍ່ໝໍນ. ໂອ້ ໂອ້ ຈຶດ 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 ໂອ້ຍ ເພິ່ນວ່າ ໂພດ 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 ງ່າໄມ້ນີ້ບໍ່ແມ່ນແນວອື່ນ ແນວຫັກຍ້ອນລິງເດ້ພີ່ນ້ອງ ຂະຍົມຂຶ້ນ ຂະເຍົາໝໍນ ຂະເຍົາ. ທາງພຸ້ນ ບໍ່ຈັກໂຕນ້ອຍ ບໍ່ຈັກໂຕໃຫຍ່ ເຕັມໜຶ່ງ ໂອ້ຍ ໄລ່ຫຍອກກັນຮ້ອງກີກໆຢູ່ ເລິກ ເພິ່ນວ່າ ໂອ້ຍ ໂອ້ຍ ບໍ່ເຄີຍເຫັນລິງ ເອົາເບິ່ງເດີພີ່ນ້ອງ ໂອ້ຍ ຍ່າງສອງຂາ ອັນນ່າ ລູກນ້ອຍ ແລ່ນ ໂອ້ ໝໍນີ້ໂດດໂລດ ໂດດໄປກິນບັກເດື່ອໂລດ ໂພດ ໂພດ ໂອ້ຍ ຍ່າງນຸ່ງນາງຂຶ້ນ ໂດດແຂນເລີຍ ປາຍໄມ້ ໄປຫາກິນບັກເດື່ອໂລດ ໂພດ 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 ສູງຂະໜາດໝໍນີ້ຂຶ້ນ ໂພດ ຈ່ອງແລ້ວ ໂດດຈັດໂລດ ແຕ່ລະໂຕ ໂຕນ້ອຍໂຕໃຫຍ່ມີເບິດ. ເບິ່ງເດີ ໝໍນີ້ຊິໂດດອີກ ໝໍນີ້ກຳລັງຂຶ້ນ ຂຶ້ນໄປກໍຈຸດໂລດເດ້ ເບິ່ງເດີ ເບີຍ ແນ່ນອນຂະໜາດ ແນ່ນອນ ແນ່ນອນ ແນ່ນອນ. ຄານຂຶ້ນ ບັກເດື່ອຫຼົ່ນເປັນຫຼົ່ນແລ້ວ ຂຶ້ນໄປຜິດກິນບັກເດື່ອເທິງ ງອມໆຂຶ້ນໄປແລ້ວ ໂພດ ໄລ່ຫຍອກກັນຕະຫຶດຕະຫື ທາງພຸ້ນກໍ ທາງພຸ້ນກໍເຕະຕະກ້ອຢູ່ ນິດຕະກ້ອນີ້ໝຸ່ນເບິດແຫຼະ. ທາງພຸ້ນກໍໄດ້ ທາງພຸ້ນເຕະຕະກ້ອກັນຢູ່ ຍ່າງ ຍ່າງ ຫຼາຍຂະໜາດພີ່ນ້ອງ. ໂອ້ ຊົນຫຍັງເດ້ ຊົນຢາກອອກວະ ຮະ ໂອ້ ຊົນຢາກອອກ ພາມາເບິ່ງແບ້ນີ້ນະ ເຂົາມັນເລັກໆ ຊົນ ຟັງອອກ ກໍບໍ່ອອກແລ້ວ. ຕົ້ນຕົວໜຶ່ງຢືນ ຢືນພະເອກຢູ່ຂອນໄມ້ ໂອ້ຍ ເນາະ ແມ່ນມັນອອກລູກແລ້ວບໍ່? ບໍ່ໄດ້ຖາມຄູບາ ອອກລູກແລ້ວບໍ່? ອອກຢູ່ຂອນນຳປະທານ. ຄືໜອງອໍ ເພິ່ນເຮັດທາງໃໝ່ ໃສເພິ່ນເຮັດທາງໃໝ່ ກ່ອນເປັນດົງ ເອີຍ ເຈົ້າປູ່ຢູ່ນີ້ ຫໍເຈົ້າປູ່ເພິ່ນຢູ່ນີ້ ເຮັດທາງໃໝ່ ເພິ່ນດັນຂຶ້ນໄປພຸ້ນ. ນັກສົງໜອງອໍ ພາກັນ ດຽວພະອາຈານຊິພາຍ່າງຊົມເບິ່ງ ສຳນັກສົງໜອງອໍນີ້ນະ ເຂົາຈັ່ງເອີ້ນວ່າໜອງອໍ ມັນເປັນໜອງ ປາຫຼາຍໆເດ້ ເພິ່ນລ້ຽງປາໄວ້. ນັກສົງໜອງອໍເພິ່ນເຮັດໄວ້ ບັນຍາກາດດີເດ້ພີ່ນ້ອງ ເຮັດຢູ່. ດຽວນີ້ເປັນ ອໍ ເຈົ້າປູ່ເພິ່ນ ນີ້ ມັນເປັນດົງໄວ້ ລົງຮອດ ລົງໄປຫັ້ນກໍເປັນຫ້ວຍອີ່ ເພາະວ່ານ້ຳຫ້ວຍອີ່ເຂົ້າມາ ມັນກໍຊິໄຫຼເຂົ້າມານີ້ ທໍ່ຕົວນັ້ນ. ດົງກວ້າງເດ້ ໜອງອໍ. ນີ້ເຂົາເອີ້ນວ່າໜອງອໍ້ ເປັນການງານລອຍກະທົງ ເຂົາກໍລົງມາລອຍນີ້ ລອຍກະທົງ ຊ່ວງຈັກໜ້ອຍສົງການ ເນົານ້ຳເນົາຫຍັງກໍຊິມາເນົານ້ຳຢູ່ນີ້. ນີ້ເຂົາເອີ້ນວ່າສຳນັກສົງໜອງອໍ້ພຸ້ນ ລິງມັນຍ່າງຕວດສອບຫຼາຍ ຕອນເຊົ້າຂຶ້ນມາ ລິງ ດົງໜອງອໍ້ ນີ້ເຂົາເອີ້ນວ່າດົງໜອງອໍ້ ດົງໃຫຍ່ໜອງອໍ້ ເຂົາເຈົ້າເຮັດຫົນທາງ ຫຼວງປູ່ເຮົາໃຫ້ຊາວບ້ານເພິ່ນເຮັດທາງ ເດີ່ນກວ້າງ ເດີ່ນໜອງອໍ້ ພີ່ນ້ອງ ເຂົາວ່າເດີ່ນໜອງອໍ້ ເພິ່ນໄລ່ຫຍອກກັນເທົ່ານັ້ນ. ດຽວພາຍ່າງຊົມເບິ່ງ ທາງນັ້ນກໍເປັນເດີ່ນອີກ ໂຕນັ້ນກໍເປັນໜອງອີກ. ແຕ່ກ່ອນມັນທະລຸກັນ ບາດນີ້ເຮົາມາຖົມ ເພິ່ນມາຖົມນີ້ ເພິ່ນມາຖົມເດີ່ນ. ໂອ້ ຕາເວັນ ຈັກໜ້ອຍຕາເວັນກໍຂຶ້ນ ເປັນດອນແລ່ນຫຼິ້ນຂອງເພິ່ນ. ແຕ່ກ່ອນມີຄວາຍສາມຂາ ແຕ່ດຽວນີ້ຄວາຍສາມຂາເພິ່ນເອົາໄປໃນ. ເບິ່ງເຮົາ ວ່າຊິລຸມເຮົາພຸ້ນ. ໂອ້ ເພິ່ນຖາງໄມ້ແປນເລີຍ. ກ່ອນຊິຈັດງານກັນຢູ່ນີ້ ເພິ່ນເຮັດດອນຈັດງານ ເນົານ້ຳເນົາຫຍັງ ເປັນສົງການ ລອຍກະທົງ ງານລອຍກະທົງ ບ້ານເພິ່ນປ່ຽນໃໝ່. ກ່ອນອອກໄປຫັ້ນເປັນຫົນທາງ ມາຫາກິນ ຍາດໂຍມກາຍມາ ເອົາກ້ວຍ ເອົາອ້ອຍ ເອົາຂະໜົມໃຫ້ມັນກິນ ໝາກສົ້ມໝາກຕອກ ມັນກໍກິນ. ພະນັກງານເຂົາຢູ່ນີ້ ເຂົາເຮັດວຽກ ເປັນໄລ່ກິນຫຍັງ ມັນເຮັດຫົນທາງ ເປັນຕົ້ນໄມ້ນະ ເຮັດທາງເປັນ ປ່າໄມ້ຫຼາຍ. ອັນຊຸມນີ້ດອກຍ້ອນລິງເດ້ພີ່ນ້ອງ ລິງມັນເຂຍົ່າໝຸ່ນເບິດ ລິງຫຼາຍ. ປ່າເປັນຂອງເຈົ້າປູ່ຢູ່ນີ້ ແຕ່ກ່ອນເພິ່ນ ຫຼວງປູ່ເຮົາກໍມາຢູ່ແຖວນີ້ແຫຼະ ບາດນີ້ເຂົາເລີຍມາເຮັດຢູ່ພີ້. ຂຶ້ນຕົ້ນໄມ້ ມັນຂຶ້ນໄປຫາເອົາຫຍັງ ຫາກິນໄປຫັ້ນແຫຼະ. ເຮັດຫົນທາງອ້ອມເລີຍຂຶ້ນພຸ້ນຕົວະ ໂອ້ ໂດດແມ່ນທຳມະດາໂພດ ອ້າງໂຕກໍໄປຜູ້ດຽວ ຫຼາຍຂະໜາດ. ໂອ້ ຖິ້ມເລີຍເນາະ. ບັນຍາກາດຍາມຕອນເຊົ້າໆ ທາງພຸ້ນກໍມີ ທາງເປັນຊຸມ ອັນນີ້ຊຸມ ອາກາດ ໂອ້ ຄັກເລີຍ ບັນຍາກາດເຊົ້າ ພາພີ່ນ້ອງຍ່າງຊົມສຳນັກສົງໜອງອໍ້ ຍ່າງຊົມສຳນັກສົງໜອງອໍ້ຍາມຕອນເຊົ້າ. ບັນຍາກາດກໍເຢັນ ອາກາດເຢັນ ອາກາດດີ. ໂອ້ ຄືສຳນັກສົງໜອງອໍ້ ພີ່ນ້ອງອາດຊິເຫັນຫຼາຍຄລິບແລ້ວລະ ອາຈານມາຖ່າຍໃຫ້ເບິ່ງ. ນີ້ອາຈານມາເຝົ້າຫຼວງປູ່ເພິ່ນ ເພິ່ນບໍ່ຄ່ອຍສະບາຍ ເລີຍມານອນເປັນໝູ່ຄູບາເພິ່ນ. ຈັກໜ້ອຍມັນໄປ ອອກໄປຫົນທາງແລ້ວປຶບ ຈັກໜ້ອຍກໍບໍ່ມີຍາດໂຍມເພິ່ນຜ່ານມາ ເຂົາບໍ່ມາເກືອ ມັນກໍລັງເອົາພີ້. ເປັນນົກເປັດບິນ ໂອ້ ນົກເປັດບິນຢູ່ເທິງຟ້າພຸ້ນ ເຈີດໄປເຈີດມາພຸ້ນ ມັນດຳ. ສຳລັບຄລິບນີ້ ພະອາຈານກໍຊິຂໍຈົບຄລິບສ່ຳນີ້ລະພີ່ນ້ອງ. ຜູ້ໃດມັກໃຜຊອບກໍຢ່າລືມກົດໄລ ກົດຕິດຕາມ ກົດກະດິ່ງ ເພື່ອບໍ່ພາດຄລິບໃໝ່. ພໍ້ກັນໃໝ່ຄລິບໜ້າ ເອົາພາບບັນຍາກາດຢູ່ສຳນັກສົງໜອງອໍ້ໃຫ້ພີ່ນ້ອງເບິ່ງ. ນົກພິລາບເພິ່ນບິນ ໂອ້ຍ ເພິ່ນນະ ຢູ່ຫຼັງຄາເຕັມໜຶ່ງ ນົກພິລາບ ຈັບງ່ອຍກັນຕັງປ່ອງຢູ່.